ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 5 ጁን ሰነት 2024 ዱሉይ ለሀለ አክባር ልቀድም እግልኩም አድም አብ ሐሪሽ አና። ከሰልፍ አርእስ አክባር። ርኢስ ኢሳያስ አፈወርቂ ዲብ አወላይ ወዐለ ሜርሐት ድወል ግብለት ኮርያ ወአፍሪቃ ሻርክ ሀላ። መድረሰት ፈንየት ሐርስ ሐጋት ደረሳሀ ተአድሕር። ኤረትርይን ስካን እማራት ወኢጣልያ ዒድ ሕርየቶም ለዐይዶ። ርኢስ ግብለት ኮርያ ዐዱ አስለሐተ እግል ትጠውር አዋምር ሓለፈ። መቅደረት ዐስክርየት ሩስያ ሕልፍ ኔቶ ክምሰል ተዐሮሬት ሸርሐ። መነዘመት ብሪክስ ዐደድ አንፋረ በርክት ክምሰል ሀላ ትሸርሐ። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ ሻርክ እት ለሀለ አወላይ ወዐለ ሜርሐት ግብለት ኮርያ ወአፍሪቅያ ማሌ 4 ጁን ዲብ መዲነት ኢልሳ ገብአ። እትሊ ስታት ሕበር እግል ዐቦት ሕበር ወመስንዮት ሐንቴ ለትብል ስቅራት እግል አደቃብ ዐቦት እቅትሳድ፣ ስያሰት፣ ዲብሎማስየት፣ ዕላቃት ወመትሰዳዳይ ለሀደፉ ወዐለ 25 ሜርሐት ድወል አፍሪቅያ ለልትረከቦ ዲቦም ወካይል 48 ደውለት አፍሪቅያ፣ ባንከት ዐማር አፍሪቅያ ወብዕዳም ሻርኮ ዲብ ህለው። ርኢስ ግብለት ኮርያ ዩ ሱክ ዩል ወርኢስ እተሓድ ድወል አፍሪቅያ ርኢስ ማውሪታንያ መሐመድ ወልደ ሼክ መሐመድ እተ ሀበወ ሸሬሕ ሰሐፊ፣ ዐቦት ሕበር ወሰዳይት እግል ትትአከድ እተ አተረዶት እቅትሳድ ሕበር ወፊራሮ ተጃረት ለአትገብእ ሰዳይት እግል ትፍያሕ እት እትፋቅያት ክምሰል በጽሐው ሐበረው። እተ ወዐለ ግብለት ኮርያ፣ እስክ ሰነት 2030 ዲብ አፍሪቅያ ለአትወድየ ሰዳይት እት 10 ቢልዮን ዶላር እግል ትወቅላ፣ ክምሰልሁመ ሽራከት ግብለት ኮርያ ዲብ፣ ሸሪካት ግብለት ኮርያ ዲብ አፍሪቅያ ለወድያሁ ወራታት ተጃረት ወፊራሮ እግል ትትናየት፣ ሕኩመት ግብለት ኮርያ ናይ ሐድ 14 ቢልዮን ዶላር ለዐውለ ሜዛንየት ተስዲር ክምሰል ትወዴ እግለን ትሸርሐ። መጥመጦር ለወዐለ ርኢስ ኢሳያስ አፈወርቂ ወምስሉ ጋይስ ለሀለ ልኡክ ኤረትርያ ምስል ርኢስ ሴራልዮን ጂልየስ ማዳ ባዮ ወወዚር ካርጀት አልጄርያ አሕመድ ዐጣፍ፣ ክምሰልሁመ ምስል ርኢስ ባንከት ዐማር አፍሪቅያ ዶክቶር አኪናሙሚ አደሲና እንዴ ትዋጅሀው፣ ዲብ ጠወሮት ዕላቃት ወሰዳይት ናቀሸው። ርኢስ ኢሳያስ አፈወርቂ እብ ዐዙመት ሕኩመት ጅምሁርየት ግብለት ኮርያ ዲብ ወዐለ ሜርሐት ግብለት ኮርያ ወአፍሪቅያ እግል ልሻርክ ዲብ ዮም 1 ጁን ቱ እስክ ግብለት ኮርያ ለሳፈረ። መድረሰት ፈንየት ሐርስ ወቴክኒክ ሐጋት እግል ክልኤ ሰነት እብ መጃላት አግሮ መካኒክ፣ ዕሉም ንዋይ፣ ዕሉም ብቅል፣ ዐቂብ ማይ ወትርበት ወዐቂብ መስኖ ተደርሶም ለጸንሐት 64 አንሳት ለብእቶም 118 ደረሳሀ አድሐረት። እተ መናሰበት መስኡል ለመድረሰት መምህር መልአከ ብርሃነ እተ ለአስመዐ ከሊመት፣ ደረሰ እተ ሐልፈየ ክልኤ ሰነት እብ ሸርሕ ወፍዕል ድሩስ ለዐለው ምህሮ እንደ ከለሰው እትለ ባጽሓም ክምሰል ህለው እት ለሐብር፣ አሰናይ ዲብ ልብል እተ ልትከስኦ ዲብ ሽቅል ሰርገል ወመትቀዳም ተምነ እሎም። እት ቅስም ተዕሊም ቴክኒክ ምህነት ወተእሂል መስኡል ፍሮዕ ወጠወሮት መቅደረት አዳም ወጌማም አሰይድ መዓሾ ገብረትንሳኤ እብ ጀሀቱ፣ እተ ሐልፈየ ሰኖታት እግል ጠወሮት ምህነት ቴክኒክ ወተእሂል እት ክለን መዳርስ ፈንያት ወሐርስ ዘበናይ አላት ክምሰል መጽአ እንደ ሐበረ፣ ደረሰ መትነፈዕት ለአርዛቅ እግል ልግብኦ ትወሰዮም። ወኪላት ደሐረው እግል ዐቦት እግል ሸዕቦም ወሕኩመቶም እብ ክል ሒለቶም ክምሰል ከድሞ ገለድ በይአ። ሓክም አቅሊም ዐንሰበ ሰፊር ዐብደለ ሙሰ ዲብ ደንጎበ ደረሰ ራክባም ለህለው ድሩስ ምህነት እብ ፍዕል እግል ልጠውሩ ወዲብ ብንየት ወዐማር ወጠን ዶሮም እግል ለአውፉ እቡ ትፋነዮም። መድረሰት ሐርስ ወቴክኒክ ሐጋት ዮም ዓመት እግል 23ይት ኢነታ ተአድሕሮም ለህሌት ደረሰ፣ 29 እብ አግሮመካኒክ፣ 35 እብ ዕሉም ንዋይ፣ 28 እብ ዕሉም ብቅል፣ 26 እብ ዐቂብ ማይ ወትርበት ወዐማር መስኖ ገብኦ ዲብ ህለው፣ ምን ሰነት 1999 እስክ እለ 1474 አንሳት ለልትረከበ ዲቦም፣ 3097 ደረሳይ ድሕርት ክምሰል ህሌት ወሳይቀ ለአክድ። ኤረትርዪን ስካን እማራት ወኢጣልያ ደማነት ሰላም እብ ሰባት ሐንቴ ለትብል ስቅራት ዲብ ዮም 2 ጁን 33ይ ዒድ ሕርየት ወጠኖም ዐየደው። እብ አሳስ ለበጽሐተነ ሐብሬ፣ ስካን እማራት ዲብ መዲነት ዱበይ ዲበ ወደወ መናሰበት መመቅርሐይት ሽቁል ሰፋረት ኤረትርያ ዲብ አቡደቢ አሰይደ ስዒደ መሐመድ ጣሃ እተ ለአስመዐተ ከሊመት፣ ሸዐብ ወሕኩመት ኤረትርያ ክሉ ዋይዲባት እንደ ጋብሀው፣ ዲብ ሰእየት ለተህይብ መርሐለት ዐማር ዕዱያም ክምሰል ህለው እንደ ሐበረት፣ እግል መሽተርከት ሸዐብ ኤረትርያ ወቅዋት ድፋዕ አሰናይ ትቤ። መመቅርሓይ ሽቁል መክተብ ቆንስልየት ኤረትርያ ዲብ ዱበይ ወቅብለት እማራት አሰይድ መሐመድ መሕሙድ ሰሊም እብ ጀህቱ፣ ሕርየት ወስያደት ኤረትርያ አድመኖት ደውለት ወህያብ ሹሀዳነ ሰበት ቱ፣ ለአግደ ሀደፍነ ብንየት ወጠንነ ክምሰልቱ ዲብ ወዴሕ፣ እብ ዓዳቶም ወጅንስየቶም ለልትሐበኖ ወለትበነው አጅያል እግል አፍረዮት ዋልዴን ወመጅተማዕ ዶሮም እግል ለአግዱ አተንበሀ። እተ መናሰበት ሐድ ወሬሕ እተ ገብአ 220 አጀኒት ለአሻረከው ዲብ ወራታት ርያደት ዲቡ ለተዐወተው ጀዋይዝ ተህየበው። ለእሕትፋል ፈናኔን ዐበዪ እበ ወደዉ ዕፌ ናይር ክምሰል ዐላ ለበጽሐነ ከበር ለአክድ። እሊ ክእነ ዲብ እንቱ ኤሪትርዪን ስካን ፈረንዘይን ወፓርማ ኢታልያ ዲበ ወደዉ እሕትፋላት ወጠንያይ ወራታት ዐማር እብ ለትወቀለት እግል ለአተላልዎ ዱሉያም ክምሰልቶም አከደው። 33ይ ዒድ ሕርየት ኤረትርያ ዲብ 13 መዳይን ኢጣልያ ቀደም እለ ጋብእ ክምሰል ዐላ ለልትዘከር ቱ። ወጠንያይ እምትሓን ሳምናይ ፈስል ሰነት 2023 24 ዮም 5 ጁን ዲብ ኩለ ወጠን ክምሰልሁመ ዲብ ሱዳን፣ ከሰላ፣ ጅዳ ወርያድ ስዑድያ እተ ህለየ መዳርስ ጃልያት አንበታ። እሊ ዲብ 478 መርከዝ ገብእ ለሀለ እምትሓን ሐምስ መጃላት ምህሮ ለሸምል በህለት እንግሊዝ፣ ዕሉም፣ ሕሳብ፣ ዕሉም እጅትማዒ ወምህሮ ጅንስየት ለከምክም ቱ። እትሊ እስክ ዮም 7 ጁን ለለአተላሌ እምትሓን 46 ምእተይት አንሳት ለህለየ ዲቦም፣ 67,247 ደረሳይ ዲብ 454 መድረሰት ለአምትሕኖ ክምሰል ህለውመ እሙር ህለ። መትነዛም ትሩድ እግል ዳይመት ሰላም ሐንቴ ለትብል ስቅራት ገብእ ለዐለት ሳምን ርያደት ሸባብ አቅሊም ዐንሰበ ዲብ ዮም 1 ጁን ዲብ መዲነት ከረን ተመት። መስኡል መሕበር ወጠን ሸባብ ወደረሰ ኤረትርያ አቅሊም ዐንሰበ አሰይድ አዛዚ በረከትአብ እተ ለአስመዐ ከሊመት፣ እሊ እግል ራብዓይት ሰነቱ ለገብአ በርናምጅ መቅደረት ሸባብ እግል ወቀሎት፣ ተቅይም መትነዛም ክምሰልሁመ ወጠንያይ ሰዋልፍ እግል አስበቆት ለሀደፉ ክምሰልቱ ወደሐ። ሓክም አቅሊም ዐንሰበ ሰፊር ዐብደለ ሙሰ እብ ጀህቱ፣ ደማን ዐማር ወጠን ዲብ ተዕሊም ሰበት ተአተርግዝ፣ ወጠን እግል ትትሐሸም፣ ሸባብ ወደረሳ ታሪኮም ወሰዋልፎም እብ ዋጅብ እግል ለአምሮ ሰበት ለአስትህል፣ ክእነ ለመስል መትነዛም ህዬ ምህም ክምሰልቱ ወደሐ። እተ መናሰበት ምን ዮም 1 እስክ ዮም 12 ማዮ እት ክለን ምዴርያት ዲብ 23 መጃል ለገብአ ጅግራታት ወዲቡ ለተዐወተው አፍራድ ወፍረቅ ጀዋእዝ ማል ወአላት ነስኦ ዲብ ህለው፣ ምዴርየት ዔለ በርዕድ ህዬ ለሔሰት ምን ኩለን ምዴርያት ለአቅሊም ጋብአት ክምሰል ህሌትመ ተአመረ። እት ዐድ ሳልዳይት ምዴርየት ድባርወ ከደማት ማይ ነዲፍ ለለሀይብ መሽሮዕ ዲብ ዮም 2 ጁን ደሐረ። ለእብ ሰዳይት ሸዐብ ወሕኩመት ለትሸቀ መሽሮዕ 380 በርሚል ለትጸብጥ ባስከት ዐባይ ወዲብ ቀበትለ ድጌ ለትበነ መርከዝ ተውዜዕ ለሸምል ቱ። ሙዲር ምዴርየት ድባርዋ አሰይድ ፍረወንጌል ተክለሃይማኖት እት ደገጊትለ ምዴርየት ቀደም እላ ክጡጥ ከህረበት፣ መዋሰላት፣ ማይ ወብዕድ ልትወጀድ ክምሰል ጸንሐ እንዴ ሸርሐ፣ መሽሮዕ ማይ ዐድ ሳልዳይት አተላላይ ናዩ ክምሰልቱ ሐበረ። ስካን እብ ጀህቶም መሕገዝ ማይ ሲቶ ክምሰል ዐለ እግሎም ዲብ ወድሖ፣ ፈርሐቶም እበ መሽሮዕ ሸርሐው። 300 ስካን ለቡ ድጌ ዐድ ሳልዳይት ምን ድባርዋ እንክር ምውዳቅ ጸሓይ 18 ኪሎ ሜትር ራይም ቱ። እት ምዴርየት መንደፈረ እዳረት ደዋይሕ ገዘ ጎቦ ለሕሌት ዐድ ቀሰየምቲ፣ እብ ሰዳይት ሸዐብ ወሕኩመት እብ ዝያድ 2 ሚልዮን ናቅፋ ለተትሐዘ ብንየት ተሕትየት እንዴ ገብአት እለ፣ መትነፋዒት ከደማት ከህረበት ጋበት ህሌት። ዲበ መናሰበት ለመድሐራት መሽሮዕ ከህረበት መስኡል ከደማት ከህረበት አቅሊም ግብለት አሰይድ ሰለሙን ገብረትንሳኤ፣ ደገጊት ብሩር ለአቅሊም መትነፈዓይ ከህረበት እግል ልግበእ ሽቅል ትሩድ ገብእ ክምሰል ሀለ ዲብ ለሐብር፣ ስካን ዐድ ሰቀየምቲ ለነሰአወ መስዳር ወሰዳይት ሐመደ። ሙዲር ምዴርየት መንደፈረ አሰይድ ሕዝቅያስ ውህበት እብ ጀህቱ፣ ከደማት ከህረበት ብሩር ክፋል ናይላ ከደማት እጅትማዕየት እግል አፍይሖት ገብእ ለሀለ ካድም ክምሰልቱ እንዴ ሐበረ፣ ስካን እብ ገበይ ራትዐት እግል ልትነፈዑ እቡ አተንብሀ። ለስካን ቀደም እለ ዲብ ሽቅል አድመኖት ማይ ሲቶ ሹሩካም ክምሰል ዐለው ዲብ ዘክሮ፣ እት ምስተቅበልመ ዲበ ልትሰተት በራምጅ ዐማር ምኖም ለልጠለብ ክምሰል ለአገዱ አከደው። ከበር እስትሽሃድ። ገዲም ምናድል ግደይ ደስታ እምሃ ዲብ 67 ሰነት ዕምር ማሌ 4 ጁን እብ ሕማም አስተሽሀዳ። ዲብ ጃንዋሪ ሰነት 1975 ዲብ ጀብሀት ተሕሪር ኤረትርያ ለፈግረ ወዲብ ሰነት 1986 ዲብ ጀብሀት ሸዕብየት ተሕሪር ኤረትርያ ለተሓበረ ምናድል ግደይ ደስታ፣ ዲብ መደት ንዳል ዲብ ዴሽ ሐርብ ወከደማት አድውየት ተንዚም፣ ሐቆ ሕርየት ህዬ እብ ምህነት ተክኒክ ፈርመሽየት መስኡል ከደማት አድውየት አቅሊም ጋሽ ባርካ፣ ክምሰልሁመ መስኡል ከደማት ፈርመሽየት እስብዳልየት ሐሊበት እንደ ገብአ እግል ሸዐቡ ወወጠኑ እብ መትሰባል ለከድመ ምሔርባይ ቱ። ገዲም ምናድል ግደይ ደስታ በዐል ፈራዕ ወአብ ሰለስ አጀኒት ቱ። ዓደት ቀብሩ ህዬ ዮም 5 ጁን ሳዐት 4 አልዐስር ዲብ መቅበረት ሹሀዳ አስመረ ገብአት። ውዛረት ዓፍየት እብ እስትሽሃድ ገዲም ምናድል ግደይ ደስታ እምሃ ለአትሰመዐ ሐዘን ዲብ ሸሬሕ፣ እግል ዓኢለቱ፣ ናይ ንዳል መልህያሙ ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ። እብ ድግማን አርሕብ ብኩም። ርኢስ ቅብለት ኮርያ ኪም ጆንግ ኡን፣ ደውለቱ ዲብ ጠወሮት ዘበናይ አስለሐት እብ ለትወቀለት መቅደረት እግል ትሽቄ ዲብ ዮም 4 ጁን አዋምር ሀባ። እት መአሰሰት አፍረዮት አስለሐት ዝያረት ለወደ ርኢስ ኪም ጆንግ፣ ናይ ቴክኒክ ሚሳይላት ወንዛም መዳፍዐት ሚሳይላት እብ ብዝሐ እግል ልፍሬ አዋምር ሃይብ ሀላ። ቅብለት ኮርያ ዲብ ጋብሆት ላዋሽ እደይ ቅዋት ካርጅ እብ ኩለ ሒለተ እግል ትሽቄ ክምሰል ወጅብ ርኢስ ኪም ጆንግ ኡን አተንብሀ። ናይ ሕበር መትላማድ አሜሪከ ወግብለት ኮርያ እግለ ዲብ እኪት ሓለት ለህሌት ኢመስኩበት ጀዚረት ኩርያ ዲብ ሐርብ እግል ኢልሽመመ ፈርሀት ክምሰል ህሌትመ ልትሸረሕ ሀላ። ቅብለት ወግብለት ኮርያ ምን ሰነት 1950 ዲብ መትሐዋራር ዐስከርየት አትያት ነብረ ክምሰል ህለያመ ልትአመር። መቅደረት ዐስከርየት ሩስያ ዝያድ ናይ ሕልፍ ኔቶ ጋብአት ክምሰል ህሌት ካትብ ናይለ መሕበር ጄምስ ስቶልተንበርግ ሐበራ። ዓላብ ወኖዕየት አስለሐት ሩስያ እብ ፍንቲት ሐቆ ሐርብ ዩክሬን ምን ዕሙማይ ፈርያት ኔቶ ዝያድ ሰለስ ዕጹፍ እቡ እቱ ዓርግ ክምሰል ሀላ፣ ስቶልተንበርግ ማሌ 4 ጁን እተ ሀበዮ ሸሬሕ አትአመራ። ጄምስ ስቶልተንበርግ እንደ አትላ፣ አንፋር ድወል ኔቶ ዐደድ አስለሐት ሩስያ እት ለአትመጣውራ ድንጉራት ክምሰል ህለያ ዲብ ወድሐ፣ እግል ጠወሮትላ መስናዕ ስላሕ ሰዳይት እግል ልውደያ ትላከያ። ኔቶ ለሐርብ እት መስለሐቱ እግል ለአውዕሎ፣ እብ አምኣት ቢልዮናት ዶላር ለትትዋገም ሰዳይት ዐስከርየት አስክ ዩክሬን ነድእ ክምሰል ጸንሐ ልትዘከር። አንፋር መነዘመት እቅትሳድ ብሪክስ እግል ልግበአ ልትሰአለ ለህለያ ድወል ዲብ በዝሐ መጽአ ክምሰል ህለያ ተሐበረ። እሊ ለትሸርሐ ዕዱ ኔቶ ላተ ቱርኪ ዲበ መነዘመት እግል ትእቴ ሰኣል ሐቆ ለቀደመት ቱ። ውዛረት ካርጅየት ቱርኪ ደውለታ እግለ ሰኣል እተ መጽእ ወዐለ ናይለ ድወል እግል ትቀድሙ ክምሰልቱ ሕብርት ህሌት። እግለ ምስዳር ለሐመደት ሩስያ ለጠለብ እተ ወዐለ ምን አግደ አጄንደተ ክምሰል ተዐልቡ እት እምርት ህሌት። ብራዚል፣ ሩስያ፣ ህንድ፣ ቻይና ወግብለት አፍሪቅያ ለትከምክም እት ሰነት 2009 ለትበገሰት መነዘመት ብሪክስ፣ ዲብ ሰልፍ ሰነት 2024፣ ስዑድያ፣ ኢራን፣ መስር፣ አቶብያ ወእማራት እግለን ዕድውየት ክምሰል ሀበትመ ለልዘከር ቱ። ሐድ 3.5 ቢልዮን ምን ሸዐብ እዲነ ለከምክም መሕበር እቅትሳድ መነዘመት ብሪክስ፣ ሐድ 30 ምእታይት ምን እቅትሳድ እድንያ እተይ ቢትሮል ለአመልክ ቱ። ሓይሳም ወሓይሳት አክባር እግል አትምም፣ አርእስ አክባር እብ ድግማን። ርኢስ እስያስ አፈወርቂ ዲብ አወላይ ወዐለ ሜርሐት ግብለት ኮርያ ወአፍሪቅያ ሻርክ ሀላ። መድረሰት ፈንየት ቴክኒክ ሐጋት ደረሳሀ አድሐረት። ኤረትርይን ስካን እማራት ወኢጣልያ ዒድ ሕርየት ወጠን ለዐይዶ። ርኢስ ግብለት ኮርያ ዐዱ ሒለት አስለሐታ እግል ትጠውር አዋምር ሓለፈ። መቅደረት ዐስከርየት ሩስያ ሕልፍ ኔቶ ክምሰል ተዐሮሬት ሸርሐ። መነዘመት ብሪክስ ዐደድ አንፋረ በርክት ክምሰል ሀለ ተአመረ። ሓይሳም ወሓይሳት ናይለ ሰዓት አክባር እትለ ተምም፣ ምሴት ኬሮ በርከት ምስል ለተሌ በራምጃትና።